ܚܩܪܐ ܘܐܝܩܪܐ، ܐܝܩܪܐ ܘܚܩܪܐ ܠܬܠܝܬܝܘܬܐ ܡܫܒܚܬܐ، ܒܒܐ ܘܒܪܘܢܐ ܘܪܘܚ ܩܘܕܫܐ ܠܥܠܡܝܢ. ܐܚܘܢܘ̈ܬܐ ܡܘܚܒ̈ܐ، ܫܠܡܐ ܘܫܦܩܬ ܕܝܫܘܥ ܡܫܝܚܐ ܦܪܘܩܐ ܕܟܠ ܗܘܐ ܥܡܘܟܘܢ. ܒܐܬܝܐ ܝܘܚ ܩܐܠܘܟܘܢ ܒܚܕܒܫܒܐ ܩܕܡܝܐ ܕܩܘܕܫ ܥܕܬܐ. ܘܐܗܐ ܚܕܒܫܒܐ ܕܒܥܝ ܝܕܥ ܒܘܫ ܪܒܐ ܒܣܐ ܡܨܠܐ ܦܘܫܩ ܪܙܐ ܘܕܠܝܢܟ ܕܝܬ ܝܠܗ ܚܘܬܐ. ܐܝܢܐ ܐܢܐ ܒܬ ܝܗܒܢ ܚܕ ܡܕܥܢܘܬܐ ܪܒܐ ܦܫܝܛܬܐ ܐܠܗ. ܦܝܫܠܗ ܩܪܝܐ ܚܕܒܫܒܐ ܩܕܡܝܐ ܕܩܘܕܫ ܥܕܬܐ، ܝܢ ܚܕܒܫܒܐ ܩܕܡܝܐ ܕܩܘܕܫ ܥܕܬܐ، ܝܢ ܚܘܕܬܐ، ܝܢ ܚܕܬܬܐ ܕܥܕܬܐ. ܐܗܐ ܚܕܒܫܒܐ ܒܪܡܙܐ ܝܠܗ ܐܠܐ ܠܚܕܬܬܐ ܕܗܝܟܠܐ ܕܝܗܘܐ ܓܘ ܐܘܪܫܠܡ. ܡܢ ܬܡܐ ܒܫܩܠܐ ܝܢܐ ܐܒܗ̈ܬܐ، ܒܫܩܠܐ ܝܢܐ، ܐܝܟ ܕܝܕܥ ܙܪܘܒܒܠ ܘܥܙܪܐ ܘܢܚܡܝܐ، ܐܢܝ ܟܗܢ̈ܐ ܕܚܘܕܬ ܠܗܘܢ ܠܐܘܪܫܠܡ ܘܠܗܝܟܠܐ ܕܐܘܪܫܠܡ ܩܡ ܒܢܝ ܠܗ ܚܕܐ ܓܗܐ ܐܚܪܬܐ. ܐܘܦ ܙܐ ܐܚܢܢ ܐܒܗ̈ܬܐ ܒܫܩܠܐ ܝܢܐ ܡܢ ܬܡܐ ܥܒܪܐ ܝܢܐ ܓܘ ܥܕܬܐ، ܒܣ ܐܚܢܢ ܟܣܠܢ ܝܠܗ ܚܕ ܛܘܦܣܐ ܒܘܫ ܪܘܚܢܝܐ. ܚܕܬܬܐ ܕܥܕܬܐ، ܐܕܝܢ ܒܬܪ ܦܠܝܩ ܠܗ ܫܒܘܥܐ ܕܐܠܝܐ، ܨܘܡܐ ܕܡܪܝ ܐܠܝܐ ܘܨܠܝܒܐ ܐܬܝ ܢܝܫܢܩܐ ܒܪܘܢܐ ܕܐܢܫܐ ܦܐܫ ܚܙܝܐ، ܘܗܡܢܬܐ ܐܢܝ ܕܝܢܐ ܦܝܫܐ ܡܢ ܒܢܝ̈ ܝܣܪܝܠ ܒܡܫܝܚܐ، ܘܐܬܝܬܐ ܕܡܪܢ، ܒܬ ܐܬܐ ܡܪܢ ܩܕ ܫܩܠ ܠܗ ܥܕܬܐ، ܩܕܫ ܠܗ ܘܒܚܕܬ ܠܗ ܩܐ ܡܠܟܘܬܐ ܕܬܪܝ، ܩܐ ܐܘܪܫܠܡ ܫܡܝܢܝܬܐ، ܠܐ ܐܪܥܢܝܬܐ. ܩܐ ܕܗܝ ܐܘܪܫܠܡ ܕܝܘܚ ܒܣܦܪܐ، ܐܝ ܕܝܠܗ ܝܡܢ، ܒܩܪܝܐ ܝܠܗ ܡܪܝ ܦܘܠܘܣ، ܟܠܢ ܥܒܪܚ ܓܘܗ. ܚܕܬܬܐ ܘܩܕܫܬܐ ܕܥܕܬܐ ܠܕܗܘ ܛܘܦܣܐ ܝܠܗ ܐܬܝܬܐ ܕܡܪܢ ܕܢܒܠ ܠܢ ܥܡܗ، ܕܗܘܚ ܥܡܗ ܓܘ ܡܠܟܘܬܐ، ܐܝ ܕܠܝܬ ܠܗ ܦܪܩܬܐ. ܐܬܐ ܠܗ ܕܩܕܫ ܠܗ ܘܕܕܟܝ ܠܗ ܡܢ ܟܠ ܓܘܢܓܪܐ ܘܡܪܥܐ ܐܚܪܢܐ ܘܚܛܝܬܐ، ܕܡܣܩ ܠܗ ܟܠܘ ܕܠܐ ܠܘܡܐ ܩܕܡܗ ܒܠܒܫܬܐ ܚܘܪܬܐ ܕܟܝܬܐ. ܒܬܪ ܕܡܠܒܫ ܠܗ ܩܐ ܠܥܕܬܐ ܦܓܪܐ ܚܩܝܪܐ، ܗܘ ܦܓܪܐ ܕܟܠܢ ܒܬ ܠܒܫܚ ܠܗ ܝܘܡܐ ܐܚܪܝܐ، ܘܒܝܗ ܒܬ ܚܝܚ ܗܠ ܐܒܕ. So ܒܚܙܝܐ ܝܘܚ ܓܘ ܕܐܗܐ ܚܕܒܫܒܐ ܩܕܡܝܐ ܕܩܘܕܫ ܥܕܬܐ، ܡܪܡܝܬܐ ܕܪܙܐ ܫܚܠܘܦܐ ܝܠܗ، ܫܪܘܝܐ ܠܫܒܚ ܐܘܪܫܠܡ ܠܡܪܝܐ. ܙܐ ܠܐܟܐ ܒܚܙܝܐ ܝܘܚ ܝܣܘܪܐ ܕܐܝܬ ܒܣ ܕܩܘܕܫܐ ܕܥܕܬܐ ܕܡܪܢ ܩܡ ܩܕܫ ܠܗ ܩܕܡܝܬܐ ܒܡܝܐ ܘܪܘܚܐ، ܘܒܬ ܩܕܫ ܠܗ ܕܗܘܝܐ ܟܡܝܠ ܩܕܡ ܐܬܝܬܐ ܬܪܝܢܝܬܐ ܕܠܐ ܠܘܡܐ ܗܘܝܐ ܓܘ ܐܘܪܫܠܡ ܫܡܝܢܝܬܐ. ܘܐܚܢܢ ܒܬ ܗܘܚ ܓܘ ܐܘܪܫܠܡ ܫܡܝܢܝܬܐ. So ܒܚܙܝܐ ܝܘܚ ܫܒܚ ܐܘܪܫܠܡ ܠܡܪܝܐ، ܡܪܡܝܬܐ ܫܚܠܘܦܐ ܝܠܗ، ܥܩܒܬܐ ܕܝܗ ܐܝܬ ܠܗ، ܫܘܚܠܦܐ ܕܝܗ ܐܝܬ ܠܗ ܩܠܐ. ܚܕ ܚܕ ܓܗܐ ܠܐ ܝܘܚ ܒܫܡܥܐ ܝܗܘܐ ܩܠܐ ܘܒܫܡܥܐ ܝܘܢ، ܘܕܐܬ ܐܘܐ ܩܠܐ ܚܕ ܝܘܡܐ ܒܬ ܛܠܩ ܡܢ ܓܘ ܥܕܬܐ ܠܐ ܡܦܠܚܝ ܠܗ. ܐܕܝܐ ܓܗܐ ܕܝܘܚ ܒܙܡܪܐ ܫܒܚ ܐܘܪܫܠܡ ܠܡܪܝܐ، ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܫܒܚ ܐܘܪܫܠܡ ܠܡܪܝܐ، ܗܠܠܘܝܐ. ܥܩܒܬܐ ܕܝܗ ܒܚܪܬܐ ܦܝܫܝ ܐܡܝܪܐ ܐܢܝ ܬܪܝ ܓܪ̈ܓܐ. ܗܕܟܐ ܦܝܫܝ ܐܡܝܪܐ: ܩܕܝܫ̈ܐ ܘܒܝܬ ܡܫܪܝܐ ܕܡܪܝܡܐ، ܗܠܠܘܝܐ. ܥܘܢܝܐ، ܝܥܢܝ ܓܘܘܒ ܕܝܗ: ܐܠܗܐ ܒܓܘܐ ܠܐ ܬܙܘܥ، ܗܠܠܘܝܐ. ܫܘܒܚܐ ܠܐܒܐ ܘܠܒܪܐ ܘܠܪܘܚܐ ܕܩܘܕܫܐ، ܗܠܠܘܝܐ. ܥܠܡ ܕܡܐ ܠܥܠܡ ܥܠܡܝܢ ܘܐܡܝܢ، ܗܠܠܘܝܐ. ܗܠܠܘܝܐ، ܗܠܠܘܝܐ، ܗܠܠܘܝܐ. ܐܗܐ ܝܗܘܐ ܥܘܢܝܐ ܕܥܩܒܬܐ، ܩܠܐ ܐܘܪܚܐ ܕܙܡܪܐ ܕܝܗ. ܥܘܢܝܬܐ ܕܩܢܟܐ ܝܠܗ ܒܩܠܐ ܡܫܚܐ، ܗܘ ܕܝܕܥ ܠܗ ܩܠܗ ܙܡܪܝܬܘܢ ܠܗ. ܐܚܘܢܘ̈ܬܝ ܒܩܠܗ ܐܢ ܝܕܥܝܬܘܢ ܠܗ، ܒܚܣܝܘܐ، ܘܡܨܐ ܦܐܫ ܙܡܝܪܐ ܒܩܠܐ ܡܫܚܐ. ܐܗܐ ܩܠܐ ܓܪܒܚ ܙܡܪܚ ܠܗ ܡܪܝܐ ܥܕܬܟ، ܝܢ ܒܐܠܗܐ ܡܠܬܐ، ܐܢ ܡܨܝܬܘܢ ܙܡܪܝܬܘܢ ܠܗ. ܘܗܕܟܐ: ܡܦܩܢܘ ܠܡܘܬܒܟ ܥܒܕ ܡܪܝܐ ܡܩܕܫܟ ܠܡܐܢܐ. ܟܐܢܐ ܡܫܝܚܐ ܐܬܩܢ ܕܒܪ ܥܠ ܡܫܒܚܢܝܟ، ܛܘܦܣܐ ܕܥܘܡܪܐ ܫܡܝܢܐ ܚܕ ܡܢ ܝܡܝܢܐ ܕܐܒܐ ܒܡܪܘܡܝܐ ܬܘܐ. ܒܢܝܬܐ ܠܥܕܬܟ ܡܠܟܐ ܡܫܝܚܐ ܡܠܟܐ ܬܫܒܘܚܬܐ، ܘܗܕܪܝ ܘܫܘܦܪܝ ܕܨܠܝܒܟ ܡܛܠ ܗܕܝ ܥܝܪ̈ܐ ܘܐܢܫ̈ܐ ܗܟܐ ܕܢܒܐ. ܘܫܘܒܚܐ ܙܡܪܝ ܡܩܘܕܫܐ، ܕܐܘܣܐ ܡܫܬܐܣܐ ܘܒܪܫܐ ܚܠܝܒܘܢܐ. ܘܪܘܚܢ ܚܕܘܩܕܫܐ ܒܥܝܢܢ ܡܢܟ ܫܘܪܐ ܗܘܐ ܠܢ ܚܣܝܢܐ، ܦܪܠܐ ܥܕܬܐ ܫܠܡܐ ܢܓܝܪܐ. ܢܝܛܝܬܘܢ ܒܚܕ ܩܠܐ ܐܚܝܕܐ ܙܡܪܝܬܘܢ، ܩܕ ܒܗܝܟܠܐ ܕܐܠܗܐ ܡܨܝܬܘܢ ܙܡܪܝܬܘܢ ܫܘܒܚܐ ܕܝܘܡ. ܒܝܕ ܨܠܝܒܟ ܩܕܝܫܐ ܦܪܘܩܢ ܚܕܐ ܡܪܥܝܬܟ ܘܐܢܬ ܡܠܐܟ̈ܐ ܘܒܢܝ̈ܢܫܐ. ܘܚܕܐ ܥܕܬܐ ܩܕܝܫܬܐ ܫܡܝܢ̈ܐ ܘܐܪܥܢܝ̈ܐ ܗܟܐ ܕܝܢ. ܘܟܠܗܘܢ ܒܪ̈ܝܬܐ ܗܩܥܝܢ ܡܪܝ ܟܠ ܫܘܒܚܐ ܠܟ. ܐܢ ܠܐ ܡܨܝܬܘܢ ܙܡܪܝܬܘܢ ܒܕܐܢܝ ܩܠܢ̈ܐ ܐܚܘܢܘ̈ܬܐ ܡܘܚܒ̈ܐ، ܠܝܕܝܫ ܥܣܩܝܘܬܐ، ܙܡܪܝܬܘܢ ܒܩܠ ܡܫܚܐ ܝܢ ܒܕܗܘ ܩܠܐ ܕܝܕܥܝܬܘܢ ܠܗ، ܐܢܐ ܒܣ ܝܗܒܢ options، ܩܕ ܠܐ ܦܐܫ ܩܠܐ، ܦܝܫܐ ܥܘܢܝܬܐ ܕܠܐ ܩܠܐ. ܫܘܪܝܐ ܒܩܠܐ ܝܠܗ ܒܚܙܝܐ ܝܘܚ ܠܐܟܐ، ܩܠܐ ܕܥܐܕܢ̈ܐ ܘܚܕܒܫܒܢ̈ܐ، ܘܗܕܟܐ ܝܠܗ ܩܠܗ، ܒܬ ܐܡܪܚ ܚܕ ܒܝܬܐ ܡܢܗ. ܟܠ ܫܘܒܚܐ ܕܒܝܬ ܡܠܟܐ ܡܢ ܠܓܘ ܠܩܘܕܫܐ. ܕܥܕܬܢ ܝܩܪ ܒܙܡܝܪ̈ܬܐ ܗܢܓܐ، ܗܢܓܐ ܕܪܘܚܐ ܗܢܓܐ. ܗܠܠܘܝܐ، ܗܢܓܐ ܗܠܠܘܝܐ، ܗܠܠܘܝܐ. ܐܡܝܢ. ܚܪܬܐ ܙܘܡܪܐ ܒܩܠܐ ܕܚܕܒܫܒܢ̈ܐ. ܐܝܬܠܢ ܥܘܢܝܬܐ ܕܪ̈ܙܐ ܒܩܠܐ ܕܒܫܘܪܝܐ ܕܗܘ ܕܝܬܘܬܐ. ܐܝܟ ܕܝܠܗ ܒܐܡܪܐ ܒܫܘܪܝܐ ܕܗܘ ܕܝܬܘܬܐ، ܝܕܥܝܬܘܢ ܩܠܐ ܠܐ ܠܚܡ. ܘܐܗܐ ܩܠܐ ܒܘܫ ܪܒܐ ܙܡܪܝ ܠܗ ܒܩܠܐ ܚܝ̈ܐ ܘܛܘܒܐ ܐܡܝܢܐ، ܣܟܢ ܥܘܠܟ، ܣܒܒ ܐܗܐ ܥܘܢܝܬܐ ܒܓܢܗ، ܐܗܐ partial، ܝܬܐ ܓܘ ܛܟܣܐ ܕܒܘܪܟܐ. ܕܦܨܚ ܙܡܪ ܫܒܚ ܕܘܣ ܘܚܕܐ ܥܕܬܐ ܡܗܝܡܢܬܐ ܒܪܬܐ ܕܡܠܟܐ ܕܥܠܡܐ. ܒܚܬܢܐ ܡܟܪܚ ܠܟ ܘܥܠܟ ܠܩܝܛܘܢܐ، ܘܐܟܠܟ ܦܪܢܝܬܐ ܝܗܒܠܟ ܦܓܪܐ ܘܕܡܐ ܝܩܝܪܐ. ܘܗܘܝܐ ܕܒܚܐ ܕܩܢܘܡܐ ܚܣܟ ܩܕܫܟ ܘܥܒܕܐ ܠܟ ܟܠܬܐ ܡܨܒܬܐ. ܘܡܙܓ ܒܓܘܟ ܫܩܝܐ ܪܘܚܢܐ ܠܟܠܗܘܢ ܝܠܕܝܟ ܒܗܡ ܕܒܣܡܝܢ ܒܓܘ ܒܝܬ ܩܘܕܫܐ. ܟܕ ܪܘܙܝܢ ܥܡܗܘܢ ܐܦܚ ܢܩܥܘܢܐ ܡܪܝ ܫܘܒܚܐ ܠܟ. ܗܠܒܬ ܐܘܐ ܩܠܐ ܐܚܘܢܘ̈ܬܝ ܒܚܙܝܐ ܝܬܘܢ ܐܘܦ ܠܕܐܘܐ ܠܐ ܝܠܗ ܒܠܚܡܐ ܕܐܬܐ ܓܘ ܛܟܣܐ ܕܒܘܪܟܐ. So ܒܕܗܘ ܩܠܐ ܕܝܕܥܝܬܘܢ ܠܗ ܙܡܪܝܬܘܢ ܠܗ. ܐܢ ܠܐ ܡܨܝܬܘܢ ܙܡܪܝܬܘܢ ܠܗ ܒܩܠܐ ܕܚܝ̈ܐ ܘܛܘܒܐ ܝܢ ܒܗܘ ܕܝܬܘܬܐ، ܕܠܐ ܠܚܡ ܠܕܐܘܐ ܩܠܐ، ܡܨܝܬܘܢ ܙܡܪܝܬܘܢ ܠܗ ܒܩܠܐ ܫܚܝܡܐ ܝܢ ܡܫܚܐ ܐܡܪܚ. ܚܪܬܐ ܐܝܬܠܢ ܥܘܢܝܬܐ، ܥܪܘܒܬܐ ܩܕܡܝܬܐ ܕܩܘܕܫ ܥܕܬܐ، ܒܚܕܝܐ ܕܡܪܝܡ، ܘܐܗܐ ܩܠܐ ܗܕܟܐ ܝܠܗ: ܐܠܗܢ ܒܝܬ ܓܘܣܢ ܥܫܝܢܐ، ܒܝܬ ܓܘܣܐ ܕܥܕܬܟ ܡܪܢ، ܪܗܛܝܢ ܟܠܗܘܢ ܣܓܘܕܝܟ، ܢܣܒܢ ܪ̈ܙܝܟ ܩܕܝܫ̈ܐ، ܢܗܘܐ ܠܚܘܣܝ ܚܘܒܝܗܘܢ. ܘܠܡܪܢ ܫܘܒܚܐ ܘܐܝܩܪܐ ܘܬܫܒܘܚܬܐ، ܝܗܒܢ ܡܘܗܒ̈ܬܐ ܩܐ ܥܕܬܐ. ܡܪܢ ܒܪܟ ܠܘܟܘܢ ܘܥܡܘܟܘܢ.